ດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງ FC ເບິດທຸກທ່ານທີ່ຕິດຕາມ ແລະກະຮັບຊົມ. ສະບາຍດີໃນຍາມແລງໆ ພໍ່ແມ່ພີ່ນ້ອງ ຍາມແລງໆ ມື້ນີ້ກະເປັນເວລາ 3 ທຸ່ມ ຫຼືວ່າ 9 ໂມງເດ້ທຸກຄົນ. ມື້ນີ້ສາວສອນຊິໄດ້ເດີນທາງໄປຕໍ່ບັດສະປອດຢູ່ໜອງຄາຍທຸກຄົນ. ຖືວ່າຄັ້ງແລກເດ້ທີ່ໄປຕໍ່ບັດສະປອດນະ ເພາະວ່າສາວສອນກະບໍ່ເຄີຍມາເມືອງໄທຈັກເທື່ອນະທຸກຄົນ. ໄປເທື່ອນີ້ຖືວ່າເທື່ອທຳອິດ ຫຼືວ່າເທື່ອແລກແລ້ວທຸກຄົນ. ດຽວມັນຊິເປັນແນວໃດກໍຖ້າຕິດຕາມ ແລະ ຮັບຊົມໄປເບິ່ງນຳບິວທຸກຄົນ. ໄປກະນັ່ງລົດຕູ້ໄປ ຕອນນີ້ກຳລັງຖ້າລົດຢູ່ທຸກຄົນເອີຍ. ຫາກະເລີກງານອາບນ້ຳແລ້ວ ແລ້ວກະມານັ່ງຖ້າລົດຢູ່ຮ້ານໃຫຍ່ນີ້ນະ ເພາະວ່າລົດເຂົານັດປະມານ 3 ທຸ່ມ ເຂົາຊິມາຮັບ ເບາະເຮີ ກຽມເຄື່ອງແຕ່ງໂຕອາບນ້ຳຖ້າທຸກຄົນເອີຍ. ສອນອາບນ້ຳເຮີແລ້ວລະ ດຽວຖ້າລົດທຸກຄົນ. ໄປມື້ນີ້ກະມີສາມຄົນ ມີບ່າວວາດແດ່ ແລ້ວກະມີນ້ອງເປຍ ນ້ອງເປຍຄົນຢູ່ຮ້ານນີ້ແຫຼະທຸກຄົນນະ ໄປສາມຄົນນະ ແລ້ວກະຄົນໃນລົດແດ່ທຸກຄົນ. ດຽວຖ້າເບິ່ງວ່າມັນຊິໄດ້ລູກຄ້າຫຼາຍ. ນຳບ່າວວາດເບິ່ງກັນທຸກຄົນເອີຍ ໄປຕໍ່ບັດ ຄັ້ງແລກ ຄັ້ງແລກ ດຽວມາດູກັນວ່າມັນຈະເປັນຍັງໄງ. ຕອນນີ້ກຳລັງຖ້າລົດຢູ່ທຸກຄົນ. ໄປກະນ້ອງນຸ່ນ ສະບາຍດີ ນ້ອງເປຍສາວລາວ. ມີຊ່ອງຢູທູບເດ້. ດຽວຖ້າລົດທຸກຄົນເອີຍ ວ່າດຽວແຕ່ງໂຕກໍຖ້າ ໄປສາມຄົນມື້ນີ້ນະ ຖືເສື້ອແຂນຍາວໄປນຳ ຢ້ານມັນໜາວທຸກຄົນ. ໄປຮອດພຸ້ນນະ ໄມ່ມີກະເປົາ. ຄົນນີ້ຖື ກຳລັງຖ້າລົດ ມານັ່ງຖ້າ ມາໂຊກັນຢູ່ ຢູ່ນຳ ສາວໄທຫາຍໜ້າຫາຍຕາໄປດົນເນາະ ຫາກະເຫັນມື້ນີ້ແຫຼະ ວ່າຄົນຈະຮູ້ ເວົ້າພື້ນຄົນອື່ນຢູ່ ແມ່ນບໍ່? ຂະນະນີ້ກຳລັງ ສອງສາວກຳລັງພູດເຖິງຜູ້ບ່າວ. ດຽວຍ່າງໄປຖ້າລົດກ່ອນທຸກຄົນເອີຍ. ລົດເພິ່ນເອົາ ເພິ່ນໂທມາກີ້ນີ້ວ່າຮອດແລ້ວ ດຽວຍ່າງໄປຂຶ້ນລົດກ່ອນທຸກຄົນ. ລົດກໍໜ້າຈະເປັນລົດຕູ້ທຸກຄົນເອີຍ. ລົດຈະຊົນຂ້ອຍແລ້ວຈ້າ. ມາຖ້າຢູ່ຈະລັນ 69 ທຸກຄົນ. ໃສລົດນະ? ໄປ ຕອນນີ້ກໍຂຶ້ນມາຮອດລົດແລ້ວທຸກຄົນເອີຍ ນັ່ງລົດໄປຢູ່ນະ. ຄົນກໍມືດຕຶບເລີຍ. ຕັດພາບມາບັດນີ້ກໍຈ້ຳຕາເຜືອແລ້ວແລ້ວທຸກຄົນເອີຍ ຖ້າເຮົາເອົາບັດສະປອດນະ ຄົນບັກຫຼາຍໆຢູ່ ບັກຫຼາຍໆເລີຍຄົນນະທຸກຄົນ. ທີ່ເລີກກໍມີ ໂຕໂກອ້າຍສອນນີ້ ຕອນນີ້ກໍອອກມາແລ້ວກໍຈ້ຳບັດນະທຸກຄົນ ດຽວຊິໄດ້ຍ່າງໄປຫາລົດກ່ອນ ດຽວຄ່ອຍຖ່າຍທຸກຄົນ ເພາະວ່າມາແລ້ວກໍກະຊຸກກະຊຸກ ຄົນກໍຫຼາຍເນາະ ຄົນຫຼາຍພີ່ນ້ອງ ຄົນຫຼາຍໆ ກວ່າຊິໄດ້ບັດຕັ້ງດົນເລີຍ. ລົດຕາມສາຍແຕກນະລາວ ທີ່ລະລົດນະ. ແຕ່ລະຄົນກະ ຕອນເຊົ້ານະຄົນຫຼາຍໆທຸກຄົນ ຕໍ່ບັດເພີຕໍ່ບັດມັນ ແລ້ວກະແຍກຍ້າຍ ດຽວພາດຽວເມີໝົດແລ້ວທຸກຄົນນະ. ຂີ່ລົດຕູ້ແຕ່ລະຄົນກະ ຂ້ອຍກະແລ້ວແລ້ວລະ ໄປ ດຽວຊິໄດ້ເດີນທາງເມືອທຳງານຕໍ່ ສູ້ງານຕໍ່. ນີ້ລົດຕູ້ກະ ຕູ້ສີຂາວ. ຕອນນີ້ກະຕໍ່ບັດສະປອດແລ້ວຮຽບຮ້ອຍແລ້ວທຸກຄົນ ຂຶ້ນລົດແລ້ວນະ ດຽວຊິໄດ້ເມືອຫາເຮັດງານຕໍ່. ມາຕັ້ງແຕ່ມື້ຄືນນີ້ທຸກຄົນ ຂຶ້ນລົດນະ 3 ທຸ່ມກວ່າ ມາຮອດພີ້ນະ ຈົນຈະແຈ້ງທຸກຄົນ ແຈ້ງມາຮອດພີ້ນະ 5-6 ໂມງນະທຸກຄົນ. ໄປ ດຽວຊິໄດ້ເມືອອີກນະ ຄັນເມືອຮອດບ່ອນຢູ່ ສອນ ສອນຫິ້ວນ້ຳ ມາຂໍນ້ຳໜ້ອຍ ແນ່ ນ້ຳໝົດແລ້ວຄ່ະ. ເອົາແຕ່ນ້ຳນະ ບໍ່ເອົາ. ໂອ້ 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 ລົດຄ່ະ ລົດ ໄປ ເອົາເດີນທາງເມືອທຸກຄົນເອີຍ ຕໍ່ບັດແລ້ວແລ້ວກະ ທຸກຄົນ ປະມານ 5 ໂມງ 6 ໂມງ ປະມານນີ້ແຫຼະທຸກຄົນ. ນັ່ງລົດໝົດມື້ໝົດຄືນຈົນເມື່ອຍໜັງທຸກຄົນ ນັ່ງກໍນັ່ງເບາະສຸດທ້າຍ ເຈັບແຂ້ງເຈັບຂາໄປເບິດທຸກຄົນ. ດຽວຊິໄດ້ເມືອຫ້ອງກ່ອນບາດນີ້ທຸກຄົນ. ດຽວຈັກໜ້ອຍກໍວ່າຊິອອກໄປຕະຫຼາດ ບາງທີກໍອອກ ບາງທີກໍບໍ່ອອກ ອອກໄປຫາຊື້ຂອງກິນທຸກຄົນ. ບໍ່ໄດ້ເຮັດງານດອກມື້ນີ້ນະ ມາຮອດກໍຄ່ຳລະ ມື້ອື່ນຍັງເຮັດ. ມາຫ້ອງກ່ອນ ໂທລະສັບກໍໝົດແບັດທຸກຄົນ. ບ່ອນໄດ້ຖ່າຍ ບ່ອນບໍ່ໄດ້ຖ່າຍ ເມົາຮອດຫ້ອງ ເຫຼືອແບັດ ຍັງເຫຼືອແບັດ 8 8% ທຸກຄົນ. ຊ່ວຍໄປຖືສາຍສາກໄປນຳ ມັນມີບ່ອນສາກນະ. ໄປ ດຽວຊິໄດ້ຂຶ້ນຫ້ອງກ່ອນບາດນີ້ນະ.